ໂອ້ໂຫ ທຸກຄົນ ເຫດການຜ່ານມາເຮັດໃຫ້ເຮົາເຫັນເລີຍວ່າປະເທດໄທເພິ່ນມີຄວາມສາມັກຄີ ມີຄວາມພ້ອມ ມີນ້ຳໃຈລົ້ນເຫຼືອທຸກຄົນ. ກໍຄືເຫດການທີ່ຜ່ານມາເນາະ ຕຶກຖະຫຼົ່ມເກີດຈາກແຜ່ນດິນໄຫວເນາະທຸກຄົນ. ກໍຄືເຮັດໃຫ້ເຮົາເຫັນເລີຍວ່າປະເທດໄທເພິ່ນມີຄວາມພ້ອມ ມີຄວາມສາມັກຄີຂະໜາດໃດເນາະທຸກຄົນ. ກໍຄືມີຫຼາຍໆໜ່ວຍງານທີ່ເຂົ້າໄປຊ່ວຍເຫຼືອເນາະທຸກຄົນ ຈາກເຫດການຕຶກຖະຫຼົ່ມເນາະ. ເຮັດໃຫ້ເຮົາເຫັນເລີຍວ່າປະເທດໄທເພິ່ນມີຄວາມສາມັກຄີ ມີນ້ຳໃຈລົ້ນເຫຼືອຂະໜາດໃດເນາະທຸກຄົນ. ກໍຄືຫຼາຍວັນຜ່ານມາເນາະ ມີເຫດການຕຶກຖະຫຼົ່ມທຸກຄົນ. ກ່ອນອື່ນໝົດ ນ້ອງລັດກໍຕ້ອງຂໍສະແດງຄວາມເສຍໃຈກັບຄອບຄົວຜູ້ເສຍຊີວິດເດີທຸກຄົນ. ກໍຄືນ້ອງລັດກໍຕິດຕາມຂ່າວມາຫຼາຍມື້ແລ້ວເນາະທຸກຄົນ. ກໍຄືເຫັນຫຼາຍໆໜ່ວຍງານຂອງປະເທດໄທ ຫຼືວ່າພີ່ນ້ອງຊາວໄທທຸກຄົນໄດ້ມີການຊ່ອຍເຫຼືອເນາະທຸກຄົນ ມີຄວາມສາມັກຄີເຂົ້າໄປຊ່ອຍເຫຼືອຜູ້ປະສົບໄພເນາະທຸກຄົນ. ກໍຄືຍອມຮັບເລີຍວ່າປະເທດໄທເພິ່ນຮັບມືໄດ້ດີແຮງອີ່ຫຼີທຸກຄົນ. ບໍ່ວ່າຈະເຈີວິກິດໜັກຂະໜາດໃດເນາະທຸກຄົນ ແຕ່ປະເທດໄທເພິ່ນກໍຍັງມີນ້ຳໃຈເນາະທຸກຄົນ ຊ່ອຍເຫຼືອເພື່ອນມະນຸດຮ່ວມກັນເນາະທຸກຄົນ. ກໍຄືຄລິບນີ້ນ້ອງລັດກໍຊິພາທຸກຄົນໄປເບິ່ງໄປຊົມເນາະ ການຊ່ອຍເຫຼືອຂອງຄົນໄທ ຫຼືວ່າການຊ່ອຍເຫຼືອຂອງປະເທດໄທເນາະທຸກຄົນ ຫຼາຍໆໜ່ວຍງານ ວ່າເພິ່ນຈະມີນ້ຳໃຈຂະໜາດໃດເນາະທຸກຄົນ. ໄປເບິ່ງໄປຊົມພ້ອມໆກັນເລີຍ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງນ້ອງລັດທິດາ Channel ເຊັ່ນເກົ່າເຊັ່ນເຄີຍເນາະທຸກຄົນ. ມື້ນີ້ນ້ອງລັດກໍຊິພາທຸກຄົນມາເບິ່ງມາຊົມການຊ່ອຍເຫຼືອຂອງປະເທດໄທທຸກຄົນ ຈາກເຫດການຕຶກຖະຫຼົ່ມຫຼາຍວັນຜ່ານມາເນາະທຸກຄົນ. ກໍຄືນ້ອງລັດກໍຕິດຕາມຂ່າວມາຫຼາຍມື້ຫຼາຍວັນເນາະທຸກຄົນ. ກໍຄືນ້ອງລັດສັງເກດວ່າປະເທດໄທເພິ່ນມີການຊ່ອຍເຫຼືອເນາະທຸກຄົນ. ກໍຄືວ່າເຫັນຫຼາຍໆຄລິບຂອງຢູທູບເບີທີ່ເພິ່ນເອົາລົງເນາະ ການຊ່ອຍເຫຼືອຂອງປະເທດໄທທຸກຄົນ. ໂອ້ໂຫ ຍອມຮັບເລີຍວ່າປະເທດໄທເພິ່ນມີນ້ຳໃຈລົ້ນເຫຼືອແຮງອີ່ຫຼີທຸກຄົນ. ກໍຄືເພິ່ນໄດ້ມີການເຂົ້າໄປຊ່ອຍເຫຼືອເນາະທຸກຄົນ ຜູ້ປະສົບໄພຕຶກຖະຫຼົ່ມຄັ້ງນີ້ທຸກຄົນ. ເຮັດໃຫ້ເຮົາຮູ້ເລີຍວ່າຄົນໄທເພິ່ນມີນ້ຳໃຈຫຼາຍແຮງອີ່ຫຼີທຸກຄົນ. ແລ້ວກະເຮັດໃຫ້ເຮົາເຫັນຄວາມສາມັກຄີຂອງຄົນໄທເນາະທຸກຄົນ. ກໍຄືຫຼາຍໆສິ່ງຫຼາຍໆຢ່າງເນາະ ທີ່ນ້ອງລັດເຫັນແລ້ວ ນ້ອງລັດຊື່ນຊົມຄົນໄທເນາະທຸກຄົນ. ກໍຄືປະເທດໄທເພິ່ນມີຄວາມພ້ອມ ມີຄວາມສາມັກຄີອີ່ຫຼີທຸກຄົນ. ບໍ່ວ່າຈະເຈີວິກິດໜັກຂະໜາດໃດເນາະທຸກຄົນ. ກໍຄືທີ່ຜ່ານມາກະປະເທດໄທເພິ່ນປະສົບໄພນ້ຳຖ້ວມທຸກຄົນ. ກະເຮັດໃຫ້ເຮົາເຫັນວ່າຄົນໄທເພິ່ນມີຄວາມສາມັກຄີກັນຂະໜາດໃດເນາະທຸກຄົນ. ມີການບໍລິຈາກເຄື່ອງຂອງທຸກຄົນ. ກໍຄືເຫດການນີ້ກະນ້ອງລັດຊິພາທຸກຄົນມາເບິ່ງມາຊົມການຊ່ອຍເຫຼືອຂອງຄົນໄທເນາະທຸກຄົນ. ກໍຄືມີຫຼາຍໆໜ່ວຍງານທີ່ເຂົ້າມາຊ່ອຍເຫຼືອເນາະທຸກຄົນ ບໍ່ວ່າຈະບໍລິຈາກເຄື່ອງຂອງຕ່າງໆທຸກຄົນ. ກໍຄືຈະມີດາລານັກຮ້ອງຫຼາຍໆຄົນຫຼາຍໆທ່ານເນາະທຸກຄົນ ທີ່ມາຊ່ອຍເຫຼືອ ຫຼືວ່າບໍລິຈາກເນາະທຸກຄົນ. ມື້ນີ້ນ້ອງລັດກໍຊິພາທຸກຄົນມາເບິ່ງມາຊົມການຊ່ອຍເຫຼືອຂອງຄົນໄທ ການມີນ້ຳໃຈຂອງຄົນໄທເນາະທຸກຄົນ ຈະເປັນສິ່ງທີ່ໜ້າຊື່ນຊົມ ຫຼືວ່າເປັນສິ່ງທີ່ດີເນາະທຸກຄົນ. ມື້ນີ້ນ້ອງລັດກໍຊິພາທຸກຄົນໄປເບິ່ງໄປຊົມພ້ອມໆກັນເລີຍ. ນັກຮ້ອງເນາະທີ່ມາບໍລິຈາກທຸກຄົນ ເຂົ້າປາອາຫານຕ່າງໆ. ໃຊ່ ຢ່າເພິ່ງບອກວ່າເຈີ ເປັນວ່ານຳອອກມາໜຶ່ງ ໃຊ່ ກໍບອກວ່າໄມ່ຮູ້ວ່າເປັນຂອງເມື່ອວານ ຢ່າເພິ່ງບອກວ່າເປັນເມື່ອວານ ແຕ່ວ່າດຽວຕອນເນີ້ຍລົດເຂົາກຳລັງມາຈາກໜອງຈອກ ລົດຫົກລ້ອອະຄ່ະ ແລ້ວກໍຈະມີຄົນຂົນມາອີກ งั้ນໃຫ້ເຂົາມາລົງຕົງນີ້ ແຕ່ຄາວເນີ້ຍພີ່ຕ້ອງການຈະເອົາລົດທີ່ຈອດໄວ້ຕົງໄໜກັນບ້າງຄະ ເພາະພີ່ຕ້ອງລໍ ນີ້ມັນຈອດໄມ່ໄດ້ ພີ່ຕ້ອງໄປຈອດທີ່ສູນປະຊຸມ ຕ້ອງເອົາໝົດໃຊ່ໄໝ? 3 ກິໂລ. ຖືກໄໝ? ມີຂ້າງໜ້າເລີຍພີ່. ຂອງຮ່ວມມີກີ່ຈຸດອະ? ກີ່ອັນ? ເອົາ ອີກອັນໜຶ່ງໄປໄຫນອະ? ປະມານ 10 ນະ ແຕ່ວ່າຢູ່ນູ່ນນະ ຢູ່ນູ່ນນະ ຢູ່ນີ້ສອງເອງ ແລ້ວກັບມາໜຶ່ງ. ສະໝອງເລີຍ. ຢ່າເດີນເລັວສິ. ດຽວເສັດງານຄົງຈະຕ້ອງມີເລື່ອງຄຸຍກັບ ຂໍຊ່ວຍເຫຼືອ. ພີ່ຂໍເປີດປະຕູນິດໜຶ່ງຄັບ ດຽວຈະເອົາສາຍນ້ຳເຂົ້ານະ. ພໍເສັດພາລະກິດອະ ດຽວທີ່ເນີ້ຍຈະເອົາເບີຄົນທີ່ເນີ້ຍໃຫ້ໄວ້ ແລ້ວກໍໂທຄ່ອຍມາເອົາທີຫຼັງ ໜ້າຈະໄມ່ເກີນ 3-4 ວັນ. ຂອບຄຸນຄ່ະ. ນ້ຳ 120 ແພັກນະຄັບ ກັບເຄື່ອງດື່ມອີກ 150 ຂວດນະຄັບ ຈຸດໝາຍ. ຂອບຄຸນຜູ້ໃຫຍ່ໃຈດີທຸກຄົນນະຄັບ. ອັນນີ້ເປັນທີ່ຕະຫຼົກນະຄັບ. ຂໍໃຫ້ເຈີທີ່ປະສົບໄພໄວໆນະຄັບ. ໂອ້ໂຫ ທຸກຄົນໄດ້ເບິ່ງໄດ້ຊົມນຳກັນແລ້ວເນາະທຸກຄົນ ກໍຄືແບບມີຫຼາຍໆໜ່ວຍງານທີ່ເຂົ້າມາຊ່ອຍເຫຼືອທຸກຄົນ ໃນເຫດການຕຶກຖະຫຼົ່ມເນາະ ກໍຄືປະເທດໄທເພິ່ນມີຄວາມສາມັກຄີຫຼາຍແຮງອີ່ຫຼີທຸກຄົນ ບໍ່ວ່າຈະເປັນທີມກູ້ໄພ ຫຼືວ່າໜ່ວຍງານຊ່ອຍເຫຼືອຕ່າງໆທຸກຄົນ ກໍຄືເຮັດໃຫ້ເຮົາເຫັນເລີຍວ່າປະເທດໄທເພິ່ນມີຄວາມພ້ອມ ມີຄວາມສາມັກຄີກັນເນາະທຸກຄົນ. ນີ້ແຫຼະຄືນ້ຳໃຈຂອງຄົນໄທທຸກຄົນ ນ້ຳໃຈຂອງຄົນໄທມີລົ້ນເຫຼືອທຸກຄົນ ບໍ່ມີວັນບົກ ບໍ່ມີວັນແຫ້ງ. ນີ້ແຫຼະນ້ອງລັດຈຶ່ງຊື່ນຊົມນ້ຳໃຈຂອງຄົນໄທເນາະທຸກຄົນ. ມີຫຼາຍໆສິ່ງຫຼາຍໆຢ່າງເນາະ ບໍ່ວ່າຈະເຈີວິກິດໄພນ້ຳຖ້ວມບໍ່ທຸກຄົນ ຄົນໄທກະຈະຮັບມືໄດ້ດີເນາະທຸກຄົນ ແລ້ວກະມີການຊ່ອຍເຫຼືອເຊິ່ງກັນແລະກັນທຸກຄົນ ບໍ່ວ່າຈະເປັນເຄື່ອງດື່ມ ຫຼືວ່າເຄື່ອງໃຊ້ ອາຫານຕ່າງໆທຸກຄົນ ກໍຄືປະເທດໄທເພິ່ນມີການຊ່ອຍເຫຼືອເນາະທຸກຄົນ. ກໍຄືເຫດການນີ້ເນາະ ເຮັດໃຫ້ເຮົາເຫັນຄວາມສາມັກຄີຂອງປະເທດໄທ ຄວາມມີນ້ຳໃຈເນາະທຸກຄົນ ບໍ່ວ່າຈະເປັນນັກຮ້ອງ ຫຼືວ່າດາລາທຸກຄົນ ທີ່ເພິ່ນເຂົ້າມາຊ່ອຍເຫຼືອທຸກຄົນ ເຂົ້າມາຊ່ອຍເຫຼືອຜູ້ ປະສົບໄພທຸກຄົນ ຄັ້ງນີ້ເນາະ. ແລ້ວກະນ້ອງລັດກໍຕ້ອງຂໍຊື່ນຊົມໜ່ວຍກູ້ໄພເພິ່ນເນາະທຸກຄົນ ກໍຄືແບບເພິ່ນເຮັດງານແບບເຕັມທີ່ແຮງທຸກຄົນ. ກໍຄືນ້ອງລັດຕິດຕາມຂ່າວມາຫຼາຍມື້ແລ້ວເນາະທຸກຄົນ ກໍຄືທີມກູ້ໄພເພິ່ນມີການຂຸດຄົ້ນ ຫຼືວ່າມີການຄົ້ນຫາຜູ້ປະສົບໄພດ້ານໃນເນາະທຸກຄົນ ກໍຄືແບບເຕັມທີ່ແຮງອີ່ຫຼີ. ຍອມຮັບເລີຍວ່າປະເທດໄທເພິ່ນແບບ ໂອ້ໂຫ ສຸດຍອດອີ່ຫຼີທຸກຄົນ. ແລະກະການຊ່ອຍເຫຼືອເນາະ ການຊ່ອຍເຫຼືອເພື່ອນມະນຸດຮ່ວມກັນທຸກຄົນ ກໍຄືເຫັນແລ້ວຍັງຊື່ນຊົມຕື່ນຕັນໃຈເນາະທຸກຄົນ ກັບການມີນ້ຳໃຈຂອງຄົນໄທທຸກຄົນ. ເຫດການນີ້ເຮັດໃຫ້ເຮົາເຫັນວ່າຄົນໄທເພິ່ນມີຄວາມສາມັກຄີຂະໜາດໃດເນາະທຸກຄົນ ບໍ່ວ່າຈະເປັນຄົນໃນປະເທດເພິ່ນເອງ ຫຼືວ່າຄົນຕ່າງປະເທດເນາະ ເພິ່ນພ້ອມທີ່ຈະຊ່ອຍເຫຼືອທຸກຄົນ. ນີ້ແຫຼະຄືນ້ຳໃຈຂອງຄົນໄທເນາະທຸກຄົນ. ເອົາລະເນາະທຸກຄົນ ສຳລັບຄລິບນີ້ນ້ອງລັດກະຊິພາທຸກຄົນມາເບິ່ງມາຊົມຄລິບເນາະ ປະມານນີ້ເນາະທຸກຄົນ. ຈັ່ງໃດກະນ້ອງລັດຕ້ອງຂໍສະແດງຄວາມເສຍໃຈກັບຄອບຄົວຜູ້ປະສົບໄພຄັ້ງນີ້ເນາະທຸກຄົນ ຫຼືວ່າຜູ້ເສຍຊີວິດເນາະທຸກຄົນ. ຈັ່ງໃດກໍຝາກທຸກຄົນກົດຕິດຕາມ ກົດໄລ ເພື່ອເປັນກຳລັງໃຈໃຫ້ນ້ອງລັດເດີທຸກຄົນ. ສຳລັບຄລິບນີ້ຂໍຕົວລາໄປກ່ອນ ບາຍບາຍ.